Happy birthday. ହାତରେ ଆଣେ। ହାତରେ ଧର, ହଁ, ହାତରେ ଧର। ଏଇଟା କମ୍ ବା, ଏଇ ଯୋଉ ମହମବତୀଟା ହେଇଥିଲେ ଟିକେ ଜଳିଥାନ୍ତା। ହଁ, ସେଇଟା ବି ଏତେ କଣ ଦରକାର? ବଢିଆ କଲର ଆସିଥାନ୍ତା ନା, ରଙ୍ଗ ବିରଙ୍ଗ କଲର। ତମେ ଟିକେ ଟିକେ ଖୋଇଦିଅ ସାଇକି। କିଏ ଦେଖି? ଏଇ, ଆଉ ଗୋଟେ ନେ, ଟିକେ ରାନ୍ଧ। ୱାଓ। ସାଇରେ ଫଟୋ ଉଠାଯିବ ନାହିଁ ନା? ସାଇ, ସାଇ। ଆଉ ଅଙ୍କଲ, ଆଉ ଗୋଟେ ନେ, ଆଣ୍ଟି, ଅଙ୍କଲ। ଆମ ଅଙ୍କଲ। ଏଇଆ ଧ। ହେ, ପଳେଇଦେଲେ। ଟିକେ ରୁହ, ଟିକେ ରୁହ। ବଢିଆ ଦେଖାଯିବ ଶାଢ଼ୀ। ଆଉ ମୋ ପୁଅର ବାର୍ଥଡେ ବାବା ଏଠି ଲଗେଇଲାଣି। ଏ ସାଇର ଫଟୋ ଉଠଉଛନ୍ତି, ତାର ମୁହଁ ଲାଗିଯିବ, ବଢିଆ ଦେଖାଯିବ। ଏ ବିଟ୍। ଆଦି, ଆଦି, ଆଦି। ସିଆଡ଼େ ଡାକ। ଆମେ ଟିକେ ଖୁଆଇକି ନେ। ଫୋନ ଫାନ ଦିଅ। ଆରେ କଣ ପାଇଁ ସେଇଟା ମାରୁଛୁ? ଏମିତି ବସିକି ବାଡ଼ଉନ। ସେପଟେ ଗଳି ପଡ଼ିବୁ। ହଁ, ହଉ। ଏଇଟାକୁ ଅଫ୍ କରିଦିଅ। ଥାଉ, ଏଇଟା କାଇଁ ଫଟଉଛୁ କାଇଁ? ଆଦି। ସେ ମଝିରେ ରଖି। ଥାଉ, ଥାଉ। ଯା, ସାଇ ନେ ଚକୋଲେଟ୍। ଆଉ ଏଇଟା ଡ୍ରେସ୍ ନ ପିନ୍ଧିବୁ। ଆମର ଦେଇଦଉନ। ଏଇଟା ଇଏ। ଏଇଠି ରଖିଦିଅ। ଲାଗିଯିବ ତା ଦେହରେ। ଖାଅ, ଖାଅ ସବୁ। ପଡ଼ିବ ଦେଖି। ଆଦିଙ୍କ ମୁହଁ। ମାମୁଠି ଲଗେଇ ଦଉନା ସେ। ତୁ ଲଗେଇବୁ ନା? ମାମାକୁ ଭଲ ଲାଗେ। ତମେ ଲଗେଇବ କି? ନାଇଁ, ମୁଁ ଲଗେଇବି। ଆଉ ଲଗାନା। ଏ ମାଷ୍ଟର। ଏତିକି ଲଗା। ଏଇରା ସବୁ ଏବେ ଖାଇବା। ଆଉ ଥାଉ, ନଷ୍ଟ କରନି ମ ଆଉ। ଏ ଧର। ଏଇ, ମୁହଁରେ ପୋଛିକି ଦି ଜଣ ଯାକ ଖାଅ। ରହ, କାଟିବା, ରହ, ହାତ କାଟିବି କନା। ମୁହଁରେ ପୋଛିକି ଖାଇବନି ଦି ଜଣ। ନେ। ସୋନି, ଫଟୋ ଉଠେଇଲ ନା ଭିଡ଼ିଓ କର? ଭିଡ଼ିଓ। ଏରା ପକେଇଲେ ଏରା ସବୁଆଡ଼େ ଇଏ ହବ। ଗୋଟେ ଫଟୋ ଉଠା। ଛିଡ଼ା ପଡ଼ି। ଏ ମୋବାଇଲ ଦେ ଟିକେ, ଫଟୋଟା ଉଠେଇବା। ଆରେ ଆମଟା ନେଇକି ଆସିବୁ। ଯା, ତୋ ମୁହଁଟା ଧୋଇକି ଆସିବୁ, ଯା। ନାଇଁ, ଏବେ ଧୁଆ ଧୁଇ ନାହିଁ, ଏବେ ଖାଇସାର, ଖାଇସାର ତାପରେ ଧୋଇବ। ଯା ନା, ହାତ ଧୋଇ ପଡ଼ିବ। ଯାଅ। ଆମେ ପାଇପାରିନି। ଯା।